በሂማላያ ተራራ ጥልቅ ክፍል ውስጥ የሚገኘው የኪላር መንደር በዓለም ላይ ካሉ እጅግ አደገኛ መንገዶች አንዱ ነው። አንድ የተሳሳተ ወይም የቸልተኝነት ማዞር ብቻ አሽከርካሪውን ወደ 11000 ጫማ ገደል ውስጥ ሊከተው ይችላል። अगर आप मौत से डरते हो तो आपको ट्रक ड्राइविंग तो क्या आपको ट्रक पे बैठना भी चाहिए। क्योंकि यहाँ पे मौत किसी भी टाइम किसी भी पल आ सकती है। ይህ ሁሉ አደጋ እያለ አንኩራ በክረምቱ በዚህ አስፈሪ መስመር ላይ ወደሚገኘው ርቀት ለተገኙ መንደሮች መሰረታዊ ቁሳቁሶችን ለማድረስ በርካታ ጉዞዎችን እያደረገ ነው። ይህ መንገድ የተቀረጸው የህንድ ክፍል ከባድ በረዶ ምክንያት በዓመት ውስጥ ለ6 ወራት ያህል ሙሉ በሙሉ ተለይቶ ከሚቆየውና ገለልተኛ ከሆነው የፓንጊሽ ሸለቆ ቀጠና ጋር ያገናኛል። ये तो सर इनकी लाइफ लाइन अगर फूड ही नहीं यहाँ पहुँचेगा तो कैसे सर्वाइव कर पाएंगे। ነገር ግን አንዳንድ ጊዜ መኪናዎች በመንገዱ ላይ ይበላሻሉ። ይህም አሽከርካሪዎችን ለቀናት እዚያ እንዲቀሩ ያደርጋቸዋል። ታዲያ እነዚህ ከባድ የጭነት መኪናዎች በዚህ ለህይወት አስጊ በሆነ ጉዳይ መንገድ ላይ ለመንዳት ምን ይጠይቃል? ይህን ለማወቅ ከአንኩ ጋር በተራራ ውስጥ ለ3 ቀናት አብረን ተጉዘናል። አንኩ ከባለቤቱ ሳቢታና ከልጆቹ ጋር በፑልሁን መንደር ውስጥ ይኖራል። የአየሩም ሁኔታ ምን ሊሆን እንደሚችል በጭራሽ ስለማያውቅ በቂ ብርድ ልብሶችን በቦርሳ ውስጥ ይዟል። አንኩ ጉዞውን ከመጀመሩ በፊት ከመላው ቤተሰቡ ጋር ለራት ይቆርሳሉ። መጀመሪያ መኪናዋን የሚያመጣው ኪራይ ከሚሰጥ የግል መኪና ማቆያ ቦታ ነው። ይህቺ መኪና የሃይድሮሊክ መሪ እና በተራራ ቦታዎች ለመንዳት ፍጹም ተስማሚ የሆነ 5600 सीसी मोटर आला। जितने भी हम ट्रक ड्राइवर होते हैं ना, हमारी सबकी मोड़नी होती है गाड़ी, ये सबकी मोड़नी होती है, ये हमारी जान होती है। मुझे अपने घर का उतना पता है जितना मुझे गाड़ी के कोने कोने का पता है। አንኩ በዚህ በ107 ማይል ረጅም ጉዞ ላይ ጥቂት ማረፊያ ቦታዎች ላይ ይቆማል። በመጀመሪያ ከቤቱ 10 ማይል ርቀት ላይ በሚገኘው የቻምፓ መጋዘን በመሄድ የመንግስትን የምግብ እርዳታ ይጭናል። በመቀጠል በርካታ ትናንሽ ከተሞችን አቋርጦ በኪላር መንደር ላይ እጅግ ከፍተኛ ቦታ በሆነው በሳች ፓስ በኩል ያልፋል። እዚያ መዳረሻ ወደ ሆነው የፓንጊ ሸለቆ አውራጃ ይደርሳል። ዛሬ አንኩ ገለልተኛ ለሆኑ የህንድ አካባቢዎች ድጋፍ እንዲሆን በመንግስት የቀረበውን እያንዳንዱ 100 ፓውንድ የሚመዝኑ የስንዴ ከረጢቶችን እየጫነ ነው። መኪናው እስከ 12 ቶን የመሸከም አቅም አለው። ከዚህ በላይ ከጫነ ግን መኪናው ሊገለበጥ ይችላል። በመንገዱ ላይ በሚገኘው በዚህ የአካባቢ ቤተ መቅደስ ዘውትር መቆሙ ባህሉ ነው። तो मेरे तो बस ये जिंदगी में एक ही मकसद है कि मालिक सही सलामत रखे और मैं मेरे परिवार को मेरी ज़रूरत है। መኪናው እስከ 250 ሊትር ናፍጣ በመያዝ ይችላል። ነገር ግን በዚህ መስመር ላይ የነዳጅ ማደያ ማግኘት እጅግ በጣም ብርቅ ነው። जब हम यहाँ पे आते हैं तो अपना तेल लेके भी आते हैं, क्योंकि ट्रक टुक्कों में फिर तेल खत्म हो जाएगा तो कहाँ से लाएंगे। መንገዱ በመጀመሪያ ላይ በጣም ለስላሳ ምቹ ነው። ነገር ግን መኪና ወደ ላይ ማውጣት ሲጀምር መንገዱ ይበላሻል። ፍጥነቱም በሰዓት ከ10 ማይል በታች ይወርዳል። በዚህም ቦታ ላይ መንገዱ 10 ጫማ ብቻ ስፋት አለው። 2 መኪናዎች ጎን ለጎን ሊያልፍ የሚችሉበት ቦታ ጨርሶ የለም። ስለዚህ ሌላ መኪና ከፊት ለፊት ሲመጣ አንኩ በጥንቃቄ መኪናውን ወደ ኋላ ማፈግፈግ አለበት። አንዳንድ ጊዜ እስከ 100 ሜትር ርቀት ድረስ ወደ ኋላ ይመለሳል። इन सड़कों पे 2 घंटे 3 घंटे एक पिकअप आगे से ट्रक रुक गए, 4 घंटे 5 घंटे पूरा दिन जाम लगा, नॉर्मल सी बात है। እንደ ዕድል ሆኖ እርሱ ብቻውን አይደለም። የመኪናው ረዳት መሐመድ አብሮት ይጓዛል። መሐመድ ከመኪናው እየወረደ አንኩ የማይታዩትን የውል ነጥቦችና አደገኛ መታጠፊያዎችን እንዲያልፍ መንገድ ያሳየዋል። आगे पीछे देखना पड़ता है कि गाड़ी कहीं टच नहीं हो जाए ऊपर।
कभी गाड़ी नहीं चढ़ती है तो मतलब पत्थर लगा के फिर चढ़ाना पड़ता है ऐसे। መኪናው እንዳያመልጥና ወደ ገደል እንዳይገባ የሚከላከል ምንም አይነት የመንገድ ዳር መከታ ብረት የለም። क्योंकि पहाड़ों पे कई बार ऐसा होता है कि बारिश में जब हम गाड़ी चलाते हैं अगर ब्रेक 2 इंच अगर लेट लगी ना तो गाड़ी स्किड हो जाती है। በሐምሌ 2022 አንድ ጂፕ መኪና ወደ ገደል ገብቶ የ5 ሰዎችን ህይወት ቀጥፏል። በ2023 ደግሞ 7 ሰዎች መኪና በናዳ መመታት በዚህ መስመር ላይ ህይወታቸውን አጥተዋል። होता है कई बार ऐसा हमारे सामने गाड़ियां गिरती हैं, लोग मरते हैं, तो मैं सोचता हूं कि आज ये है कल नंबर मेरे भी आ सकते हैं। But after ነገር ግን years of ለዓመታት experience ባካበተው as a trucker, የሹፌርነት ልምድ Uncle ምክንያት isn't አንኩ easily በእንደዚህ አይነት intimidated. አደጋ በቀላሉ አይፈራም። इन्हीं रोड में सीखे हैं, इन्हीं रोड में चलते हैं। बस मेन रोड पे जहाँ 4 लाइन आ गई वहाँ हमारी टांगे मेरी टांगे कांप जाती है भाई। እዚህ ቦታ ላይ መደበኛ ትራፊክ ህጎች በሙሉ አይሰሩም። የጭነት መኪና አሽከርካሪዎች እርስ በርሳቸው የሚግባቡ በእጅ ምልክት ነው። ይህ ደግሞ እንደዚህ አይነት የትራፊክ መጨናነቅ የሚኖርበት ጊዜ हमने ऐसे किए तो ऐसे किया, कई बार में ऐसे करते हैं, कई बार में ऐसे करते हैं, कई बार में ऐसे करते हैं, तो इसके बड़े साइन होते हैं। They also በጣም use አስፈላጊ pressure ይሆናል። horns. በተጨማሪም በህንድ ሀገር ህገወጥ የሆኑትን ከፍተኛ ድምፅ ያላቸውን የናፍጣ ጥሩምባዎችን ይጠቀማሉ። इन पहाड़ों पे की प्रेशर हॉर्न ना हो तो आगे से आने वाली गाड़ी को क्या पता लगेगा छोटी गाड़ी की बड़ी गाड़ी है। እንኩ ግን ይህንን ለደህንነቱ ስል እንደሚጠቀሙ ይናገራል። በህንድ ህግ መሰረት የደህንነት ቀበቶ ማሰር ግዴታ ቢሆንም አንኩ ግን አያስርም። እርሱም እንደሚለው ለዚህ አይነት አስቸጋሪ አሰቃቂ አንዳንድ መንዳት የደህንነት ቀበቶ ከጥቅሙ ይልቅ ጉዳቱ ያመዝናል። ምክንያቱም አሽከርካሪው ወደ ጎን ዘንበል ብሎ መንገዱን በደንብ እንዳያይ እንቅፋት ይሆንበታል። ነገር ግን በከባድ የጭነት መኪናዎች ላይ በተደረገው የአደጋ አሃዛዊ መረጃ እንደሚያሳዩት አሽከርካሪዎች የደህንነት ቀበቶ ካሰሩ የመትረፍ ዕድላቸው ከፍተኛ ነው። በዚህ ግዛት ብቻ በ2022 የተከሰቱት ለህይወት አስጊ በሆኑ ገዳይ አደጋዎች መካከል 12% የሚሆኑ በጭነት መኪናዎች በአውቶቡሶች ምክንያት የመጣ ነው። በተጨማሪም የናዳ መደርመስና በበረዶ መከማቸት የመንገዱ መዋቅር በማዳከም ጥልቅ ጉድጓዶችን፣ ፍርስራሽ ክምሮችን ፈጥሯል። ስለዚህ መንግስት መንገዱ በየጊዜ እንዲጠገኑ ተቋራጮችን ይቀጥራል። የኪላር መንገድ መጀመሪያ ላይ ገለልተኛ ወደ ሆነው የፓንጊ ሸለቆ ለመድረስ የሚሞክሩ እረኞችና ነጋዴዎች የተፈጠረ ጠባብ የእግር መንገድ ነበረ። የአካባቢው አፈ ታሪክ እንደሚለው የቻምባ ነዋሪዎች የሙጋል ወራሪዎች ለማምለጥ ሲሉ ወደዚህ ወደ ተሸሸገው ቀጠና ተሰደዱ። ሌሎች ደግሞ በ16ኛው ክፍለ ዘመን የቻምባ ንጉሥ ወንጀለኞችን ወደዚህ ገለልተኛ አካባቢ ያግዝ እንደነበረ ያምናሉ። በአሁን ጊዜ የኪላር መንገድ በብዛት ጥቅም ላይ የሚውለው በጎብኚዎች ከፍተኛ ደስታ ፍርሃት በሚፈልጉ የሞተር ሳይክል አሽከርካሪዎች፣ በጭነት መኪና ነጂዎችና በአካባቢ ነዋሪዎች ነው። ከ8 እስከ 9 ሰዓት ያህል መኪና ከነዱ በኋላ ወንዶቹ መኪናቸውን መንገድ ዳር ያቆማሉ። ከቤታቸውም ይዘው በመጡት ጥሬ ምግብ ለማብሰል ለመጀመሪያ ሰዓት ያነዳሉ። ነገር ግን በራስ ሰዓት እንኳን በዱር እንስሳት ወይም በሌቦች ጥቃት እንዳይደርስባቸው ከፍተኛ ጥንቃቄ አካባቢያቸውን ይጠብቃሉ። आवाज कर दे गाड़ी तो एकदम नींद खुल जाती है कि क्या हुआ। በብዙ ማይሎች ዙሪያ ምንም አይነት ሆቴል የለም። ስለዚህ በመኪና ውስጥ ባላቸው ጠባብ ክፍል ውስጥ मैं ले जाओ ይተኛሉ። VIP कमरे पे आप मुझे सुला दो ना, पर जो मुझे फील गाड़ी में बैठ के आता है ना, तो ये तो हमारी माँ होती है, हमारा घर होता है ये। चलिए उठ जा। በማግስቱ ማለዳ ገና ጎህ ሲቀድ መንዳት ይጀምራሉ። የጭነት መኪናዎች በፏፏቴዎችና እጅግ ጠባብ በሆኑ ቦታዎች ውስጥ በሚያልፉ ጊዜ የኪላር መንገድ ይበላሻል። በዚያ ልክ ደግሞ እጅግ አስደናቂ የሆኑ ተፈጥሮ እይታዎችን ይሰጣል። जब मैं ये ट्रक लेके आया था तो मुझे लोग मना कर रहे थे कि भैया ये बड़ी हाइट है। በዚህ መስመር ላይ የሚጓዙ መኪናዎች አብዛኛውን ጊዜ መካኒክ ብልሽት ያጋጥማቸዋል። ለምሳሌ ወደ ፓንግ ሸለቆ የእህልን እያጓጓዘ የነበረው ይህ የጭነት መኪና የጊር ቦክስ ስራ በማቆሙ ምክንያት ተበላሽቶ ቆሟል። መካኒኩ እንደሚለው ለመኪና የሚያስፈልገው ዕቃ ለማግኘት በአቅራቢያው የሚገኘው መደብር 180 ማይል ያህል ይርቃል። मैं ही आता हूँ यहाँ। अब हम यहाँ से कम 20 किलोमीटर दूर जाएंगे पैदल। वहाँ पर ज़रा सा सिग्नल आएगा मोबाइल का, वहाँ से फ़ोन करेंगे, मैसेज देंगे किसी बंदे को, फिर वहाँ से सामान भेजेंगे वो। ሁሉም ሂደቱ 4 ቀናት ያህልን ይወስዳል። መኪና እስከዚያ ድረስ
እዚሁ መንገድ ላይ ይቆያል። አንኩና ቡድኑ ጉዟቸውን ይቀጥላሉ። እኩለ ቀን አካባቢ ላይ At around midday, ባህላዊ ካፌ they stop at a local በሚባሉ dhaba ቦታዎች for ላይ a quick ይቆማሉ። bite. राम राम क्या चाल है እነዚህ ካፌዎች በተለይ ለጭነት መኪና አሽከርካሪዎች አገልግሎት የሚሰጡ ናቸው። Like Lakshman እንደ Sharma, ላክስማን understand ሻርማ how ያሉ hard it እነዚህ is to ካፌ drive around. የሚያስተዳድሩ ሰዎች በዚህ አካባቢ መኪና መንዳት ምን ያህል ከባድ እንደሆነ ጠንቅቀው ያውቃሉ። भगाने की रोड नहीं है तो भगाना कहाँ से है? बंदा पैदल चलेगा तो बंदा पहले पहुंच जाएगा बैरागढ़ और किलाड़ में तो गाड़ियाँ उसके बाद पहुंचेगी। ነገር ግን እዚህ አካባቢ በኦክቶበር አካባቢ በረዶ መጣል ሲጀምር ሙሉ በሙሉ ይዘጋሉ። और इन ड्राइवरों को हम इतना लाइक करते हैं कि जो इस रोड पे ये ट्रक और बस लेके आते जाते हैं और इनकी हिम्मत को हम दाग देते हैं। የአንኩ ስራ እጅግ በጣም አስፈላጊና መሰረታዊ አገልግሎት ቢሆንም በወር የሚያገኘው ግን 10,000 ሩፒ ብቻ ነው። ይህም ማለት በቀን ወደ $4 ገደማ ማለት ሲሆን በህንድ ሀገር ጥቂት ኪሎ ሩዝና ምስር ለመግዛት ብቻ የሚበቃ ነው። हमारे भारतवर्ष में ना सबसे ज़्यादा मेहनत ट्रक ड्राइवर थे और सैलरी के नाम पे कुछ भी नहीं है। እርሱ በዴሊ ወይም በቦምቤይ ከተማ ውስጥ የግል አሽከርካሪ ሆኖ ቢቀጠር በወር እስከ 25,000 ሩፒ ማግኘት ይችል ነበር። ነገር ግን ልቡ ያለው እዚሁ ሂማሊያ ውስጥ ነው። እንዲሁም እነዚህ ተራሮች ምን ያህል ውብ እንደሆኑ መላው ዓለም እንዲያውቅለት ይፈልጋል። ये वीडियो देखने के बाद आप बोलोगे भाई पांगी हम नहीं जाएंगे यार। मुझे उतनी ब्लॉगिंग तो करनी आती नहीं, पर मैंने कोशिश की तो ब्लॉगिंग से पैसा तो नहीं आया, पर चलो इतना है कि लोग जाने लग पड़े। और मैं दिखाता हूँ लोगों की पहाड़ों पे कितने रिस्की काम होता है। የዚህ ጉዞ ሁሉ ካለው አስፈሪ ክፍል በሳች ፓስ በኩል ማለፍ ነው። በ14500 ጫማ ከፍታ ላይ የሚገኘው ሳች ፓስ በሂማቻል ፕራዴሽ ግዛት ውስጥ መኪና የሚያልፍባቸው ከሚችሉ እጅግ ከፍተኛ ቦታዎች አንዱ ነው። በአየር ውስጥ ያለው የኦክሲጅን መጠን በጣም አነስተኛ በመሆኑ አሽከርካሪዎች በተራራው ጫፍ ላይ ከ5 ደቂቃ በላይ እንዳይቆሙ ይመከራል። በዚህ በኩል ያለው መንገድ ይበልጥ ጠባብ ነው። ስፋቱ ከ8 ጫማ አይበልጥም። ስለዚህ አንኩ በዚህ ቁልቁለትና ገደላማ መንገድ ላይ ሲያሽከረክር እጅግ በጣም ጥንቃቄ ማድረግ አለበት። और साच पास में आज दिन तक जो गाड़ी फंसी है ना सीजन के टाइम में, तो वो गाड़ी कभी फिर बनी नहीं फिर। और साच पास में आप जैसे मैं ट्रक है हमारा ना, हम ट्रक वाले कभी गाड़ी बंद नहीं करते हैं। अगर गाड़ी बंद कर दी फिर मुड़ के स्टार्ट नहीं होगी। ይህንን 9 ማይል ረዥም መንገድ አልፎ ለመጨረስ ብቻ ከ3 እስከ 4 ሰዓታት ያህል ይፈጅበታል። उसाई अपने साइड रखो। आने दो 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 सही आने दो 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 आने दो। ኪላር በአጠቃላይ 18000 ገደማ ህዝብ ብቻ ባለው በፓንጊ ሸለቆ ውስጥ ከሚገኙ 106 መንደሮች መካከል አንዷ ናት። साल के तो कोई 6 महीने तो ये डिस्कनेक्ट ही रहता है। በየክረምቱ ወደ 200 የሚጠጉ የጭነት መኪናዎች ምግብ፣ መድኃኒትና ሌሎች መሰረታዊ ቁሳቁሶችን በመጫን ወደዚህ ያመራሉ። እነዚህ ቁሳቁሶች ለቅዝቃዜ ወራት በዚህ መጋዘን ውስጥ የሚቀመጡ ሲሆን የአካባቢው ነዋሪዎች በመንግስት በተወሰነላቸው ቅናሽ በተደረገው ዋጋ ይገዟቸዋል። अगर वो ट्रक ना पहुंचे तब तो सर इनकी लाइफ लाइन बिल्कुल ही डिस्टर्ब हो जाएगी। ጭነቱን ማውርደው እንደጨረሱ አንኩና የሥራ ባልደረቦቹ ወዲያውኑ ወደ መንገዳቸው ይመለሳሉ። በመንገዳቸውም ላይ ጉጃርስ ተብሎ የሚጠራው ዘላን ማህበረሰብ ይገኛሉ። ለአንኩ ከነሱ ጋር ተገናኝቶ አንድ ሲኒ ሻይ እየጠጡ ማውጋት የዘወትር ልማዱ ሆኗል። በእነዚህ ተራሮች ውስጥ ማሽከርከር የአንኩ የማንነቱ አካል ቢሆንም ስራው ግን አካሎቹን አድክመውታል።
ይህ ሁሉ ቢሆንም በዙሪያው ያለው እጅግ አስደናቂ የተፈጥሮ ውበት शुरू में जब मैं छोटा बच्चा था तो मुझे मेरे पापा बोलते थे कि भाई मैंने कोई एरोप्लेन वगैरह खिलौने वगैरह लेके आता था ना, तो मैं बोलता कि मुझे ट्रक चाहिए, ट्रक चाहिए। अब शौक था पहले, अब मजबूरी बन चुकी है। ምንም ሳይጨናነቅ ዘና ብሎ እውነተኛውን ደስታ የሚያጣጥምበት ያንን ቀን አሁንም በናፍቆት ይጠብቃል። तो मैं 7 सालों में जितनी बार ट्रक लेके आया ना, मुझे वो मौका नहीं मिला कि मैं ध्यान से देखूं। फैमिली के साथ आऊँगा मैं तो फिर मैं पूरा इंजॉय लूँगा थोड़ा रुक के ना।